ມື້ນີ້ຊິພາທຸກຄົນໄປທຳຄວາມຮູ້ຈັກກາດເມືອງທີ່ຍັງຄົງຮັກສາຄວາມເປັນເອກະລັກໄວ້ໃນທຸກແງ່ມຸມທັດໃນດ້ານສະຖາປັດຕະຍະກຳ ທີ່ມີການປະສົມປະສານຂອງຈີນ, ມາເລ, ອິນໂດເນເຊຍ ແລະ ຢູໂຣບ, ລວມເຖິງງານສິລະປະທີ່ມີບົດບາດສຳຄັນໃນການສະທ້ອນຊີວິດ ແລະ ປະຫວັດສາດຂອງໃນພື້ນທີ່. ສັນຍະລັກຕ່າງໆໃນພາບຈິດຕະກຳຝາຜະໜັງ ຊ່ວຍໃຫ້ຜູ້ຊົມໄດ້ເຫັນພາບຄວາມປ່ຽນແປງກາດຂອງເມືອງປີນັງໃນມາເລເຊຍ. ສະບາຍດີຕອນເຊົ້າເນາະ, ດຽວມື້ນີ້ຂ້ອຍຊິໄປຢູ່ເມືອງປີນັງເດີ້ ໄລຍະທາງກໍຄືປະມານ 2 ຊົ່ວໂມງປາຍນີ້ແຫຼະ. ດຽວພາເພື່ອນໆໄປເບິ່ງກັນວ່າຕູ້ລົດໄຟມັນເປັນແນວໃດເນາະ, ເພາະວ່າມາຈາກກົວລາລັມເປີ ຂ້ອຍກໍບໍ່ໄດ້ພາເພື່ອນໆໄປເບິ່ງລົດໄຟວ່າເປັນແນວໃດ, ຮອດນ້ຳເປັນແນວໃດ ແລ້ວກໍບໍ່ນ້ຳຂອງເຂົາເປັນແນວໃດ. ດຽວມື້ນີ້ຊິພາເພື່ອນໆໄປເບິ່ງລາຍລະອຽດວ່າລົດໄຟຢູ່ມາເລເຊຍນີ້ເປັນແນວໃດເນາະ. ລົດໄຟຂະບວນນີ້ມາເພື່ອນ ຂ້ອນຂ້າງທີ່ຈະດີຢູ່ເພື່ອນ, ມັນດີກວ່າທີ່ເຮົາມາຈາກກົວລາລັມເປີເນາະເພື່ອນ, ເພາະວ່າມັນເປັນ ໜ້າຈະເປັນຂະບວນທີ່ແບບດີຂອງມາເລທີ່ບອກເພື່ອນໆ. ນີ້ ລະບົບການເປີດກໍຄືມັນບໍ່ຄືຕອນທີ່ເຮົາມາເດ້ເພື່ອນ, ຕອນທີ່ເຮົາມາກໍຄືອີກແບບໜຶ່ງເນາະ, ແລ້ວມັນມີຈໍທີວີໃຫ້ເຮົາເບິ່ງນຳເດ້ເພື່ອນ. ດຽວພາເພື່ອນໆໄປເບິ່ງຫ້ອງນ້ຳຢູ່ຂະບວນລົດໄຟເນາະ ວ່າມັນເປັນແນວໃດ. ອັນນີ້ເປັນຫ້ອງນ້ຳ ກໍຫ້ອງນ້ຳຄ້າຍໆກັນເພື່ອນ ໃຫ້ເບິ່ງເອົາ, ມັນກໍມີບໍ່ກົບ ກົບແນ່ ມັນມີທີ່ກົດ ແລ້ວກໍມັນມີທີ່ສີດນ້ຳດ້ວຍເດ້. ເອີ ມັນກໍດີເນາະເພື່ອນ, ແຕ່ກໍຄືຖັງຂີ້ເຫຍື້ອແດ່ ມັນບໍ່ມີແລ້ວເພື່ອນ, ມັນກໍໃຊ້ບໍ່ໄດ້ແລ້ວ ເຫັນບໍ່? ແລ້ວກໍສັ່ງໃຫ້ ແລ້ວຢູ່ນີ້ນະເພື່ອນ ບໍ່ມີທິຊູນະເພື່ອນ, ບໍ່ມີທິຊູ, ທິຊູກໍບໍ່ມີ. ອັນນີ້ເປັນລ້າງມື, ນ້ຳກໍບໍ່ມີເພື່ອນ, ນ້ຳບໍ່ມີເລີຍ. ຢູ່ນີ້ນ້ຳບໍ່ມີ ແລ້ວກໍຈົບ. ແມ່ນ ເຮົາສາມາດເຮັດໄດ້. ແລ້ວຫຼັງຈາກເຮົາເຮັດທຸລະສ່ວນຕົວເພື່ອນ ເຮົາສາມາດທີ່ແບບວ່າເປີດໜ້າຕ່າງ ແລ້ວກໍຊົມວິວໄປນຳໄດ້ ກໍມັນກໍດີ. ແຕ່ສິ່ງທີ່ບໍ່ດີກໍຄືອີ່ຫຍັງ? ຖັງຂີ້ເຫຍື້ອນີ້, ຖັງຂີ້ເຫຍື້ອນີ້ໃຊ້ບໍ່ໄດ້ເພື່ອນ, ແລ້ວທິຊູມັນກໍບໍ່ມີ, ແລະທີ່ສຳຄັນນ້ຳບໍ່ມີເພື່ອນ. ເອີ ຊິເຮັດທຸລະໄດ້ແນວໃດເນາະເພື່ອນ? ຖ້າໄມ່ໄປໄກໆນະ ທີ່ເຮົາໄມ່ມີແບບນີ້. ຕອນນີ້ມາຮອດສະຖານີປີນັງແລ້ວເພື່ອນ, ດຽວອອກໄປຂ້າງນອກເນາະ. ໂອ້ ເມື່ອກີ້ນັ່ງລົດໄຟມາເພື່ອນ, ຢູ່ໆນະ ໜາວຂະໜາດເພື່ອນ, ຕື່ນມາອີກທີໜຶ່ງກໍຄືໜາວຈົນຕົວສັ່ນເລີຍເພື່ອນ. ອໍ ຄືວ່າຂະບວນຂອງເຂົາກໍຄືແບບ ແອຂອງເຂົາຄ່ອນຂ້າງທີ່ແບບດີຢູ່ພໍສົມຄວນເພື່ອນໆ, ມັນກໍເຢັນດີ. ເມື່ອກີ້ຄິດວ່າຄືຊິບໍ່ມີຄົນໄປສະຖານີລົດໄຟເພື່ອນ, ແຕ່ພໍມາຮອດນີ້ ຄົນແບບເຕັມເລີຍ, ບໍ່ຮູ້ເຂົາເຈົ້າພາກັນໄປໃສເນາະເພື່ອນ. ອັນນີ້ເຮົາສາມາດຊື້ປີ້ເຮືອນຢູ່ນີ້ໄດ້ເພື່ອນ, ກໍຄື 30 ນາທີມີຖ້ຽວດຽວເພື່ອນ. ອັນນີ້ເປັນລົດຈັກເພື່ອນທີ່ເຂົາເອົາຂ້າມໄປ, ແຕ່ທີ່ຈິງມັນກໍມີສະພານຢູ່ເພື່ອນ, ມັນມີຂົວຢູ່ທີ່ຂ້າມໄປ. ດຽວໃຫ້ລາວເອົາມາກິນເຂົ້າເພື່ອນ. 这个是中式的餐厅。 ບ້ານຂອງຄົນຈີນເນາະເພື່ອນ, ໃນສະໄໝກ່ອນກໍຄືຄົນຈີນເຂົາອົບພະຍົບມາຈາກສົງຄາມເນາະເພື່ອນ, ແລ້ວເຂົາມາຢູ່ທີ່ມາເລເຊຍ ແລ້ວໃນສະໄໝນັ້ນກໍຄືບໍ່ສາມາດທີ່ເຂົ້າໄປຢູ່ໃນເມືອງໄດ້ເພື່ອ ເລີຍເຂົາມາສ້າງບ້ານ ມາສ້າງເຮືອນຢູ່ແຖວນີ້ ແຖວບໍລິເວນໃກ້ໆທະເລເພື່ອ ແລ້ວມາເປັນບ້ານນ້ອຍໆ ບໍ່ຮູ້ວ່າຕອນນີ້ກໍຍັງມີບໍ່ເພື່ອ. ຕາມທີ່ບອກກໍຄືພວກເຂົາມາອາໄສຢູ່ທີ່ນີ້ ແຕ່ສາມາດຢູ່ໄດ້ແຕ່ບໍລິເວນນີ້ ເພາະວ່າຕອນນັ້ນພວກເຂົາກໍຄືອົບພະຍົບມາຈາກປະເທດຈີນ ເພື່ອທີ່ໜີໄພສົງຄາມເນາະ ເພື່ອ ໜ້າເປັນເຫດຜົນທີ່ພວກເຂົາຢູ່ທີ່ນີ້ ນີ້ແຫຼະເພື່ອ ຢູ່ນີ້ ອັນນີ້ມັນເປັນບ້ານຂອງພວກເຂົາໃນສະໄໝກ່ອນເພື່ອ ກໍຄືມາເປັນບ້ານນ້ອຍໆນະ ເພາະວ່າພື້ນທີ່ມັນຈຳກັດເນາະ ແລ້ວລັດຖະບານຂອງມາເລເຊຍກໍບໍ່ໃຫ້ອາໄສຢູ່ທີ່ນີ້ເພື່ອ. ນີ້ ມາຢ່າຄ້າຍໆກັບຊາວປະມົງເພື່ອ ຊາວປະມົງພວກເຂົາຢູ່ນະ ມາເປັນສະຖານທີ່ທີ່ຄວາມເຊື່ອຂອງຄົນຈີນເນາະ ເຂົາໃຫ້ໄປເສັ້ນທາງຕາມທີ່ນາມສະກຸນຂອງຕົວເອງ ເພື່ອທີ່ຄືໄປສູ່ສະຫວັນ. ແລ້ວດຽວພາໄປເບິ່ງກັນວ່າຫ້ອງນ້ຳຂອງຢູ່ນີ້ໃນສະໄໝກ່ອນເປັນແນວໃດ ແບບອັດຕະໂນມັດ ບໍ່ຕ້ອງລ້າງ ບໍ່ຕ້ອງອີ່ຫຍັງເລີຍເພື່ອ. ອັນນີ້ເອົາເຂົ້າຈິງໆນະ ກໍຄືໃນປັດຈຸບັນກໍປະເທດຈີນມັນ ບາງມົນທົນມັນກໍຍັງມີຢູ່ເປັນ ແລ້ວມັນມີຫ້ອງນ້ຳຢູ່ສອງຫ້ອງນ້ຳເພື່ອ ແຕ່ຕອນນີ້ເຂົາເຄຍໄວ້ກໍຄືບໍ່ມີໃຜນຳໃຊ້ແລ້ວ ພຽງແຕ່ເຂົາໃຫ້ນັກທ່ອງທ່ຽວຜູ້ທີ່ມາທ່ຽວໂຊໃຫ້ເບິ່ງຊື່ເພື່ອນີ້. 不過朝頭早9點鐘做到而家陣6點幾啦。啊，佢話成8、9個鐘頭。ແຄ່ນັ້ນກໍ 2.26. ໂອເຄ ໂອ້ ຮ້ອນນະ ເພື່ອ ບໍ່ຮູ້ລົດຊາດມັນເປັນແນວໃດເນາະ. ອັນນີ້ມັນເປັນໝູສາມຊັ້ນທີ່ບອກເພື່ອ ເບື່ອ ກິນໄດ້. ມາເຂົ້າກັບແຈ່ວຊີຟູດ ແຊບຢູ່. ບໍ່ຮູ້ເຂົາເອີ້ນຫຍັງ. ອັນນີ້ຢູ່ລິມທະເລ ກໍສາມາດຂຶ້ນມາກິນໄດ້. ໜ້າຈະມີແຕ່ຮ້ານດຽວນີ້ແຫຼະ ເຂົາຈະຍ່າງມາ. ໂອ້ ແຊບຢູ່. ດຽວລອງກິນຫອຍເບິ່ງເນາະ. ອັນນີ້ເປັນຫອຍທະເລແບບ ອັນນີ້ບໍ່ມີກິ່ນນະ ມັນກໍແຊບ. ກິນເຕົ້າຫູ້ນະ ເຕົ້າຫູ້ບໍ່ຄືຢູ່ບ້ານເຮົາເລີຍ ເພື່ອມັນຄ່ອນຂ້າງທີ່ແບບເຂັ້ມຂຸ້ນແດ່. ອັນນີ້ເປັນປາໝຶກເນາະ ກິນສ່ຳນີ້ກໍອີ່ມແລ້ວ ແບບ ກິນແລ້ວລະ. ສະທ້ອນໃຫ້ເຫັນເຖິງເອກະລັກ ແລະ ປະຫວັດສາດອັນຍາວນານຂອງເມືອງແຫ່ງນີ້. ເມືອງປີນັງ ເຊິ່ງເປັນເມືອງມໍລະດົກໂລກທີ່ປະສົມປະສານຂອງວັດທະນະທຳຈີນ, ມາເລ, ອິນເດຍ ແລະ ເອີຣົບ ເຮັດໃຫ້ສະຖາປັດຕະຍະກຳເກົ່າແກ່ຂອງເມືອງນັ້ນມີຄວາມຫຼາກຫຼາຍ ແລະ ໜ້າສົນໃຈ ເຊັ່ນ ຕຶກອາຄານແບບອານານິຄົມຂອງເອີຣົບ ທີ່ຍັງຄົງຮັກສາຄວາມງົດງາມດັ້ງເດີມຕະຫຼອດການ, ໂດຍສະເພາະໃນເຂດຈອມເທົາທີ່ເຕັມໄປດ້ວຍເຮືອນເກົ່າແກ່ທີ່ມີອາຄານມຸງດ້ວຍກະເບື້ອງສີແດງ, ຕຶກແຖວທີ່ມີເສັ້ນສາຍ ແລະ ຮູບແບບທີ່ສະທ້ອນເຖິງຄວາມອ່ອນໂຍນຂອງຫັດຖະກຳຈາກຍຸກທີ່ຜ່ານມາ. ສິລະປະໃນປີນັງຍັງຄົງມີຄວາມສຳຄັນຫຼາຍເປັນພິເສດ, ໂດຍສະເພາະໃນແງ່ການສະແດງໃຫ້ເຫັນເຖິງການປ່ຽນແປງ ແລະ ເລື່ອງລາວຂອງປະຊາຊົນທີ່ດຳລົງຊີວິດຢູ່ທີ່ນີ້. ຮູບພາບທີ່ກະຈັດກະຈາຍໄປທົ່ວເມືອງກາຍເປັນສັນຍະລັກຂອງການເລົ່າເລື່ອງໂດຍຜ່ານສີສັນ ແລະ ສັນຍະລັກຕ່າງໆ ທີ່ເຮັດໃຫ້ເມືອງຄ້າຍກັບຜືນຜ້າໃບໃຫຍ່ທີ່ສືບສານເລື່ອງລາວຕ່າງໆ ຜ່ານການແຕ້ມຮູບ ເຊັ່ນ ການແຕ້ມຮູບທີ່ສະທ້ອນເຖິງຊີວິດປະຈຳວັນຂອງຄົນໃນອະດີດ ຫຼື ຮູບພາບທີ່ສະທ້ອນເຖິງການຕໍ່ສູ້ຄວາມຈະເລີນລຸງເຮືອງຂອງເມືອງທີ່ນີ້. ອາຄານ ແລະ ສິລະປະເກົ່າແກ່ເຫຼົ່ານີ້ບໍ່ໄດ້ເປັນພຽງແຕ່ອົງປະກອບສະຖາປັດຕະຍະກຳ ຫຼື ພາບວາດເທົ່ານັ້ນ, ແຕ່ຍັງເປັນຕົວແທນຂອງການປະສົມປະສານລະຫວ່າງ ອະດີດ ແລະ ປັດຈຸບັນ ເປັນສິ່ງທີ່ບົ່ງບອກເຖິງຄວາມຊົງຈຳ, ຄວາມປ່ຽນແປງ ແລະ ການປັບຕົວຂອງຜູ້ຄົນໃນເມືອງທີ່ມີຊີວິດຊີວາ. ນອກຈາກນີ້, ໃຜທີ່ມັກໃນການລອງລິມອາຫານຕ່າງໆ, ທີ່ນີ້ຍັງເປັນເມືອງທີ່ມີອາຫານໜຶ່ງໃນສະຖານທີ່ທີ່ມີຊື່ສຽງທີ່ສຸດໃນມາເລເຊຍ, ເພາະມັນມີລົດຊາດອາຫານຫຼາກຫຼາຍ ແລະ ອຸດົມສົມບູນ, ຍັງມີການປະສົມພັນຂອງວັດທະນະທຳອາຫານຈາກຫຼາກຫຼາຍຊົນເຜົ່າ, ລວມທັງມາເລ, ຈີນ, ອິນໂດເນເຊຍ ແລະ ໂປຕຸເກດ, ເຊິ່ງເຮັດໃຫ້ອາຫານຂອງປີນັງເປັນເອກະລັກ ແລະ ມີຫຼາກຫຼາຍໃຫ້ເລືອກກິນໄດ້ຕະຫຼອດທັງວັນ. ຜູ້ໃດທີ່ມັກໃນການກິນເນາະ ແບບຢາກລອງຊີມອາຫານທີ່ແບບບໍ່ເຄີຍຊີມມາກ່ອນຊີ້ນະ, ສາມາດທີ່ມາຢູ່ມາເລເຊຍນີ້ໄດ້ ແລ້ວມາຊີມອາຫານແບບມັນມີຫຼາກຫຼາຍລົດຊາດເພື່ອນ, ບໍ່ວ່າອາຫານຈາກຕ່າງປະເທດ ຫຼືວ່າພາຍໃນປະເທດ ມັນກໍມີຫຼາກຫຼາຍເພື່ອນ. 好，我們是S3。 ດຽວລອງມາຕັດຜົມຢູ່ມາເລເຊຍເນາະ ວ່າເປັນອັນໃດ, ບໍ່ຮູ້ເຂົາຊິຕັດໃຫ້ຊົງໃດ ໃຫ້ເຂົາຈັດການໃຫ້ເລີຍ. ເຂົາບອກວ່າສັນກໍທຳນະ ໂອເຄ ແລ້ວກໍສັນກໍເໝືອນກັນນະ ອະໄລນະ You from China? Yeah. Yeah? He is from Laos. Same time. ໃຊ້ທະຫານເຂົາຕັດ ເນາະ. ໂອເຄ ນີ້ເພື່ອນ ມັນກໍໂອເຄຢູ່ເດ້ເພື່ອນ. ໂອເຄໃຊ່ໄໝ? Now press cold. Okay. And then start. There you go. 25 minutes. Oh, thank you. ໃຊ່ ອາຫານຈີນ ກິນນີ້ເນຍ. ທຳໄມຂົມໆນະ? ທີ່ນະ ອັນນີ້ທີ່ນະ. ຮຽກວ່າອະໄລນະ? ອັນນີ້ຮຽກວ່າ Shrimp. ໃຊ່ໄໝ? ຕອນນີ້ກໍມາຮອດຢູ່ສວນສັດແລ້ວເນາະ ແລ້ວໃນສວນສັດນີ້ເນາະ ຄືເນາະ ມັນມີສະກາຍວອກ ເພື່ອເຮົາຊິໄປ ຄືໄປຢູ່ສະກາຍວອກໄດ້ ແຕ່ວ່າຄືລາຄາຄົນໜຶ່ງປະມານ 60 ລິງກິດເພື່ອນໆ. ແຕ່ນີ້ເປັນການເປີດປະສົບການໃໝ່ທີ່ດີເດ້ເພື່ອນໆ ເພາະວ່າມາເປັນທຳມະຊາດທີ່ແບບອຸດົມສົມບູນຄ່ອນຂ້າງດີເລີຍເພື່ອນໆ. ແລ້ວຕົ້ນໄມ້ຕ່າງໆນີ້ເຂົາກໍຮັກສາຢ່າງດີເພື່ອນ ການເດີນທາງຂອງເຂົາຄ່ອນຂ້າງທີ່ແບບດີ. ຖ້າໄປຢູ່ປະເທດລາວເນາະ ຄືເສັ້ນທາງນັ້ນຈະບໍ່ໄດ້ເປັນແບບນີ້ເພື່ອນໆ. ກໍຈະເປັນພື້ນແດນເບື່ອ. ແຕ່ຢູ່ນີ້ຖືວ່າດີເບື່ອ ແລ້ວສວນສັດ ຕົ້ນໄມ້ບໍ ຫຼືວ່າພືດສັດຕ່າງໆ ກໍຄືເຂົາກໍລວບລວມໄວ້ຢູ່ແຖວນີ້ສຳລັບພາກເໜືອຂອງມາເລເຊຍເນາະເບື່ອ. ເຫັນບໍ່ ຕົ້ນໄມ້ຕ່າງໆນີ້ກໍຄືໄມ້ຢູ່ນີ້ຄ່ອນຂ້າງທີ່ແບບໃຫຍ່ອະລັງການພໍສົມຄວນເບື່ອ. 这不是松树吗？还没ได้ ໄຫວຢູ່ນີ້ບໍ່ຮູ້ມັນເປັນໄຫວອີ່ຫຍັງເບື່ອ ຄ່ອນຂ້າງທີ່ເປັນໃຫຍ່ນະ ໃຫຍ່ກວ່າຂາຂ້ອຍອີກເບື່ອ. ເບິ່ງເອົາຢູ່ຝັ່ງນ້ອງ ບໍ່ຮູ້ວ່າໃນວິດີໂອນັ້ນເຫັນບໍ່ ແຕ່ເປັນໄຫວທີ່ຄ່ອນຂ້າງໃຫຍ່ ແລ້ວກໍມັນມີແຕ່ຍອດດຽວນະເບື່ອ. ຄົນກໍບໍ່ມີເບື່ອ ບໍ່ມີໃຜມາຫຼິ້ນຢູ່ນີ້ ມີກໍມີໜ້ອຍເບື່ອ ຫຼືໜ້າຈະເປັນເພາະວ່າເຂົາໃກ້ຊິປິດແລ້ວບໍ່ເບື່ອ. ບໍ່ຮູ້ວ່າເຂົ້າມາໃນຊ່ວງເວລາໃດເນາະເບື່ອ ແຕ່ຕອນພວກຂ້ອຍມາກໍຄືມັນກໍບໍ່ໄດ້ຮ້ອນ ມັນຟັງຄືຄືນເນາະ ຄືຢາກຄ້າຍກັບຝົນຊິຕົກເນາະເບື່ອ. ພໍຂຶ້ນມາຢູ່ເທິງເນາະເບື່ອ ມັນກໍຖາມວ່າເຢັນບໍ່ ມັນກໍເຢັນ. ໂອ້ ວິວຄ່ອນຂ້າງທີ່ແບບສວຍເບື່ອ ງາມ ງາມອີ່ຫຼີ ກໍຄືເຮົາສາມາດເບິ່ງເຫັນທະເລໄດ້ເບື່ອ. ໂອ້ຍ ເບິ່ງເອົາ ກໍຄືທະເລ ແລ້ວກໍເມືອງຂອງເມືອງປີນັງເບື່ອ ແລ້ວອັນນັ້ນເປັນຂົວເນາະ ຂົວຂ້າມທະເລ ກໍຄືຂ້າມອີກເກາະໜຶ່ງນະເບື່ອ. ໃນວິດີໂອນີ້ອາດຈະເຫັນບໍ່ໄດ້ຊັດເຈນ ກໍບໍ່ແນ່ໃຈເດີເບື່ອ ເພາະວ່າມັນກໍພໍໃກ້ພໍສົມຄວນຢູ່ເບື່ອ ແຕ່ວິວຂອງເຂົາຄືດີຢູ່. ດຽວມື້ນີ້ໄປເຊົ່າລົດຈັບເນາະ ໄປເຊົ່າລົດຈັບ ແລ້ວກໍຂີ່ຫຼິ້ນຢູ່ໃນເມືອນີ້ ຢູ່ໃນເມືອງປີນັງ ແລ້ວກໍອາດຈະອອກໄປນອກເມືອໜ້ອຍໜຶ່ງແດ່ເບື່ອ ແຕ່ບໍ່ແນ່ໃຈວ່າສາມາດເຊົ່າລົດຈັກໄດ້ບໍ່ ໃບຂັບຂີ່ບໍ່ໄດ້ເອົາມາ ລືມ ແລ້ວໄປລຸ້ນກັນວ່າເຮົາສາມາດເຊົ່າລົດຈັກໄດ້ບໍ່ ຫຼືວ່າເປັນແນວໃດເນາະເບື່ອ. ແຕ່ຖ້າເຊົ່າບໍ່ໄດ້ກໍຄືຣີວິວໃຫ້ ແບບວ່າຖ້າຜູ້ໃດທີ່ຊິມາທ່ຽວຢູ່ເມືອງປີນັງ ໃຫ້ຮູ້ວ່າໄປເຊົ່າລົດຈັກເຊົ່າຢູ່ໃສແດ່ ເພາະວ່າໃນການຄົ້ນຫາຢູ່ໃນ Google ຫຼືວ່າຢູ່ໃນ Google Map ກໍຄືມັນບໍ່ມີເບື່ອ ບໍ່ມີສະຖານທີ່ທ່ຽວໄປເຊົ່າ. ໂຮງແຮມທີ່ພວກຂ້ອຍຢູ່ຫັ້ນນະ ເຂົາແນະນຳໃຫ້ວ່າມັນມີຮ້ານໜຶ່ງຢູ່ໃນເມືອງປີນັງ ມີແຕ່ຮ້ານດຽວ. ໜ້າຈະເປັນເພາະແບບນີ້ແຫຼະເບື່ອ ທີ່ຄົນທົ່ວໄປບໍ່ສາມາດທີ່ແບບຫາເຈີໄດ້. ຕອນນີ້ເຮົາບໍ່ສາມາດທີ່ເຊົ່າລົດຈັກໄດ້ເນາະ ເບື່ອ ເລີຍຕັດສິນໃຈທີ່ແບບວ່າຊິໄປຍ່າງຫຼິ້ນຢູ່ໃນເມືອງ ເບື່ອ ໄປຍ່າງເລາະ ໄປຍ່າງຫຼິ້ນຢູ່ໃນເມືອງວ່າເປັນແນວໃດ ມັນມີອີ່ຫຍັງແທ້ ແລ້ວກໍໄປຄົ້ນຫາທຸກມຸມທຸກຊອກສຳລັບມື້ນີ້ເນາະເບື່ອ ເພາະວ່າມື້ອື່ນຂ້ອຍກໍບໍ່ຢູ່ແລ້ວ ຊິໄປແລ້ວເບື່ອ. ພາເພື່ອນໆໄປເຂົ້າຊົມພິພິທະພັນຂອງທະຫານປີນັງເນາະເພື່ອນ ຢູ່ເມືອງປີນັງເພື່ອນເປັນແນວໃດ. ອາຄານພິພິທະພັນເປັນອາຄານທີ່ປະສົມປະສານວັດທະນະທຳຈີນ ແລະ ຊາວຕາເວັນຕົກ, ເຊິ່ງເຄີຍເປັນທີ່ຢູ່ອາໄສ ແລະ ຍັງເປັນສຳນັກງານຂອງຈີນຈິງກຸ້ຍ ຂອງຊາວຈີນຜູ້ລ່ຳລວຍໃນສະຕະວັດທີ 19 ເຊິ່ງເປັນຜູ້ມີອິດທິພົນໃນດ້ານການວັດທະນະທຳ ແລະ ສິລະປະ. ພາຍໃນຫ້ອງພິພິທະພັນມີຄໍເລັກຊັນທາງວັດທະນະທຳສະສົມໄວ້ຫຼາຍກວ່າ 10,000 ກວ່າຊິ້ນ, ລວມເຖິງເສື້ອຜ້າ, ເຟີນິເຈີ, ເຄື່ອງປະດັບ ແລະ ອື່ນໆ ເພື່ອສະແດງໃຫ້ເຫັນເຖິງຄວາມໝາຍຫຼາກຫຼາຍວັດທະນະທຳ. ນັ້ນສະທ້ອນໃຫ້ເຫັນເຖິງຄວາມງົດງາມ ແລະ ຄວາມລຸບເລືອຂອງວັດທະນະທຳທີ່ປະສົມປະສານລະຫວ່າງສິລະປະ. ພິພິທະພັນແຫ່ງນີ້ບໍ່ໃຫຍ່ຫຼາຍປານໃດ, ມີພຽງສອງຊັ້ນ, ແຕ່ຈາກສິ່ງຂອງຕ່າງໆພາຍໃນ ກໍສາມາດຈິນຕະນາການໄດ້ວ່າ ຜູ້ຄົນທີ່ອາໄສຢູ່ໃນສະໄໝນັ້ນ ມີຊີວິດທີ່ມັ່ງຄັ່ງ, ເຊິ່ງນີ້ກໍຜ່ານມາເກືອບ 100 ກວ່າປີແລ້ວ. ຂ້ອຍເອງກໍອົດສົງໄສບໍ່ໄດ້ວ່າຊີວິດຂອງເຂົາເມື່ອ 100 ກວ່າປີມີອິດທິພົນຫຼາຍສ່ຳໃດ ທີ່ໃຫ້ລູກຕໍ່ລູກສືບສານ ແລະ ໄດ້ຮຽນຮູ້ສິ່ງຕ່າງໆ ໃຫ້ຜູ້ຄົນໄດ້ພາກພູມໃຈທີ່ໄດ້ມາເຢືອນສັງຄັນໃນທີ່ນີ້.